ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተቅሰበዩ። ማውዝ ዲብ እዴነ፣ ይኸው ተሓበሉኒ፣ ሰምሰረት ተሐይሰኒ። በዐላ ቀልብ ባሪህ ለበረ አዳሊ። ስያሐት ሐዋለት ከሽከሽ ሊበል ማለት። እብ ዐገል ንታሌ ዕሽት ወሕዋሌ። ህዳይ ወስመያት ኤማት ለውቀት ወሐያት። ዳዊ ወባካቱ መሓብር ወአድጋማቱ። አጽሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወአጥዓሚቶ ድጉም ሐካኪቶ። አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ። ረቢ ልግበእ ከላስ ጡር እሊ። ደዋ ዐድ ነፍዖ አበ ወደዋ ሐኪም። ላ። ሐልተው፣ ተዐራት ይሐይስኪ፣ እብ ስምጥኪ ትገብኢ። አስሞጫ ጠልዐ ምንዬ ክሬር ክልኤኒ። ለግብረት እዲግ እንዲ ፈየ ዲብ ሪሾ እንደ ግስኮ፣ እሊ ደም አቃሊሉ ምንዬ እግል ኢበላ። ሐልኩ ዮም ዓመት ሽብት ህሌት፣ ረቢ ለገርም በሊ። አባይከ ሐልተ፣ ሐሰብክ ከምሰሉ ኢትበሊ። ሕማም አጊድ አተ እንዲኢኮን አጊድ ይፈግር። ያ፣ ፈግር ምን ገብእ ገዳምክ ሑድ መዳዌነ። ሕማም ፈግር ኢኮን እሊ፣ ረቢ ለገርም በል በስ። ሐልቶ፣ አወል መዕነውየት ናይለ እንሳን ለሕሙም ህለ፣ ዲብ ሐዮቱ ወዲብ ሕማሙ ዐቢ ተረት ብዲቡ። አዘ እንቲ እብል ኢታት ትሻቀሊ ንብለክ ህሌኩ፣ ሐሰብከ ሐልቶ። አኪ ኤማን ላተ አለብዬ ሕልብዬ። እለ ሽቅለ ቤለ ድቁብ ቀትለነ ሀለ። ለሕማም እትለ መፋክከ ዓጭሞታቼ ወተባዊቼ ቱ ሀለ። መረ ወጀዐነ ሀለ ገዳምክ ኮፈይዴ። አላ። ዜድ አክለስክ ገብአ ሐልቶ። በአዊትና ዜድ ብዮይ። አይወ፣ አይወ ሐልቶ። ያኒ ባለቼ ምስል ሪም ወቀት ርኤኪ ዜድ ከልስ። ባለቼ ሐስ ዓጭም። ሚ? ሪም ወቀት ሚ በህለት ጊዜ ህይ? ወሕሰ ዓጭሞታት ርያሙ ይሕነ ወሳምዓሙ። አዜ ምንክ እንሰምዕ ህሌነ በስ። ሐልቶ፣ አና ነፍስክ ትረሳዕክ እብለክ ህሌኮ። ከማ በዲርኪ ዜድ ስምስም እቡ ነፍስክ ምን ትሻሚቱ ወምን ሔሰት ምን ትነሽዕ ርኤኪ ነዊ ገብአኪ። እለ ላተ በስ አማንኪቱ፣ ነፍሸ ላታ። ይእትሐሰር እበ ትረሳዕክወ። አብ ሕሴንማ ልብለኒ ተዐለ። ሔሳስ ይእትናሻዕ፣ ወዜድ ስምስም ይእሻምት። በስ እለ ላተ አማንኪቱ ገድም። አይወ ሐልቶ፣ ወብዛት ለአማክን ለወጀዐክ እለ ዜድ ስምስም እብ ዶክተር ሂዱ ርኤኪ፣ አጊድ ወሐዬኪ ኖሱ። በስ፣ በስ ሕልብዬ፣ እሊ ሽቅል እሊ ምሰ ምሳይ ናይኪቱ። ኪሎ ዜድ ስምስም ትዛበይ፣ ወምሰ ምሰ ሽሙይ እቡ ትርሂብዬ ሕልብዬ። በስ ዕምርክ ልጠወልዬ ሰኒ ፈቀድክ ወለቼ መብሩከት። ረቢ ልባርከክዬ። ከገድም ረቢ ልስቲ። ስብሓን አላህ ነሸት ወርጡ ከሬኮ። ወገበክዬ ፈተራቀምኪ። ሐቴ ይጠራቀምኮኒ። ምሰ ከፎ ከም እወዴ እበ ሐስብ ህሌኮ። ኢትሻቀለ አነ ኖሼ እስለኪ ሕልብዬ። አወል ለዜድነ እሉ እንከሪ። ካኑነ ነሓይ። ወአነ ለዐራት ዲበ እንደ አክረርኮ ሕልብዬ። እንቲ ምነ ዜድ እተ እዴክ ትወዲ። ወእተ እሳት እንደ ሓፈንክዩ። ሽሙይ እቡ ትርሂብዬ ሕልብዬ። በስ ለሽቅልኪት ሕልብዬ። ወለቼ መብሩከት። ሰናይት ፈቀድክ ሕልብዬ። ሰኒ ወዴክ በስ ረቢ ልባርከክዬ ዕምርክ ልጠወልዬ እንሻአላህ። አላህ። አዳር። ደሐን ትገድም? ደሐን። መርሐባ አቡ መርሐባ ክሜል፣ ክሜል ለክቡድ ሜዛኑ፣ ኼሩ ለሀበነ ወሕሳኑ። ወላሂ ደሐን በል ቢቶ ፈቅድነ ደሐን ደሐን አብዛሕከ። እለ ሰናቃይ እንደ አዘምከ ምኑ፣ አነ ዮም በስ ሓሚከ ህሌኩ። ያ ለጢፍ፣ ያ ለጢፍ፣ ያ አላህ። ቢቱ መለይት መሐሜከኒ። አንቀስኮ፣ መሀመልኮ፣ መዐገብኮ ገብኢ። ተሀመልከ። ተሀመልኮ። ገንሓት ረከብከ ዲብዬ። አነ ምስኒከ ወገልገላይከ ወበዐል ጎማትከ እግል ሚ ጋናሕከኒ? ሚ ጋገ ኢጋናሕከኒ እብለከ ህሌኮ። ሐዳር አነ፣ አዴመ ሐመምከ ክሜል። ወምዶል አክለ እንዴ ተዓፌክዩ ተሐዳር? አክለ ኢማንዬ ርኤኩም፣ ከላስ ገድም። ክሜል ተዓፈ፣ ገንድል ለለ ትብሎ ትትሀመሎ ምን ጀገኩም። ኢትበጽሑኒ ወኢትርኡኒ። ኤማን፣ ኤማን ላቱ ክሜል ሰኒ ብካቱ። ኤማን ላቱ በስ ሰኒ ብካቱ። ላኪን ለኤማንከ ሕማም ልክል ይግአ ክሜል ህዊ። ሕማም ልክል ይግአ። ወበርዱ ያዕኒ ለአዳምመ ልትፈናተ ኢኮን ሐካቱ ወገበይከ በስ። ሐዳር፣ ኢትሄንድነኒ። አደሐ ጸዕደ ኤማን አለብካኒ ብለኒ ግምት አሳሌ ሌከ። ኤማን ኦሮቱ። ቀይሕ አለቡ ወጸዕደ። በላ ሐቆ ገቲ በላ ተሐዘ ሌከ። ኢቀባዬ፣ ኢቀባዬ ወክሜል። አባይከ ክምሰሉ ልግበእ። አደሚቱ መለይ እንተ ያዕኒ ለሕማም ለቀዳም ቱ። ሕማም ጀዲድ ለከፈትከ ገብእ። ሐዳር፣ ሕማሜ ለቀዳም ቱ። ትበርደ ዲብከ? አዜ ሕማም ሓር ትተምነየ ህሌከ? ሕማም ጀዲድ። ስምዐኒ። አዜ አነ፣ እንሻአለ እለ ሐዳር፣ እሊ ሕማም የሓምሙ ምን እብል ወምን እድዔትከ፣ ወእሊ ሕማሜ ምን መጽአከ ወምን ጀርቡ ሰኒቱ። አባይከ ሊበል፣ አባይከ ሊበል፣ አስተዕፍር ክሜል፣ አስተዕፍር ስብሓን አለ ቃድር። ኦሮት ከበስ ከናዩ ትክፈዩ ወመለይ፣ ወረቢ ልርፈዕ ምንከ እንሻአለ። ላኪን እሊ ለሕማምከ ለቀዳም ገብአ ምን ገብእ ክሜል፣ በስ ለይላቱ ያዕኒ ሕማም ኩሉ ቱ። ወእንታመ ስኒን ወድኒን ወደ ምስልከ። ኖሱ እብለከ ህሌኮ ያዕኒ እትሊ ወክድ እሊ ክሜል፣ ምን እሊ ስክሪ ወዳቅጥ ምን ስክሪ ወዳቅጥ ለሸከ ነፈር ክል ረእሱ ይሀላ። ወለ ሕማይም ኖሱ እብለከ ህሌኮ፣ ለሕማሞም ክትል ለተአምረው ምስሉ ወትመሳነው፣ ትልየቶም ወጄሪ ልተለው ሀለው። አዴመ እንተ በስ ያዕኒ እሊ ሕማምከ ይበ። ዶል ስጤቼ ወረአሼ ወኤጣቼ እሊታት እትብል ኢትጥረዕ ወኢተዝሕመነ። ሳይሮ፣ ሳይሮ ክሜል። እለ ሐዳር፣ እንቱም ሊ ሕሙማም ልትቡሉ እንቱም። ሕነ ለሕሙማም ላኪን፣ እሊ እደኛ ከፎ ነሐልፍ ህሌነ፣ ላሊ ከፎ እንመዬ፣ ወአድሐ ከፎ ከምሰለ ውዕል፣ በስ ኖስነ ነአምሩ። ዶል ሐተ እመተ እለብነ፣ ሕማም ኦሮ መጸነ ገብ ብል ሕልቅምነ ለአብለነ፣ ቂቅ ለአብለነ ከገግለ ሙታና ለሐዜ። ቂቅ። ማተ አምራም ኢሌኩ። ቂቅ። ከኖስካመ ያዕኒ ህቱ ለልአብዮ ወምስሉ ኢናስብ ሐቆ በልዐከ ወሰቴከ ክሜል። ቂቅ ግላ ብለካ ተዐቢ። ሐረ ኖሱ ያዕኒ እሊ ክሜል ለአነ እምሮ ገአከ ምን ገብእ ክሜል። ክል ረእሱ ጅሙል ይንተንተ። በለዐከ ተመር ወስገ ወሔሳስ፣ ወስታይከ ለጠዐመ ዐሳይር። ገረድ ይሰተ ወጸብር ወደዋከ እቡ ይትጠየስ፣ ከፎ እግል ትትዓፊ። እደ እንተ ያዕኒ እሊ እልትዛም ጠልብ ሰምዐነ ህሌከ። ሙልተዝም ግበእ ክሜል፣ ነፍስከ ስዴ። ሐዳር አነ እልትዙም አነ። ላኪን ለሕማሜ ክቡድ ሰበት ገአ፣ ዶል ሐተ ጠረዕ። እደ ልብሪ ባርከከ ሐዳር እንተ ወድ ሐላል ሰበት እንተ። እሊ ክሜል ያ ረቢ እሊ ሕማም ርፍዕ ምኑ በል ከድዔ። እት ክል ፈርጀ በስ እግል እድዔ እግልካቱ። እት ክል ፈርጀ። እንታመ ሄኒ ያዕኒ ነፍስከ ስደ ወስዴና። ስዴና ደገግ ድጉግ ግበእ። አይወ። ዶልከ ቆሰረት ተመር ሐተ ለፍጢ ተብል ያ። ያላ። ያ ሰላም። ፋርስ፣ በላ፣ ቢኒ። ያ ሰላም፣ ጀግነ ዮም። ተዐወት ቢንያም፣ ቢኒ፣ ቢኒ። ወድ ፋርሶታት፣ ወድ አለሚት፣ ወድ ገያዳም፣ ወድ ጋድሞታት፣ ወረወሪት። ያ ሰላም። አስሜከነ ስሜትከ ትትቀደም እንሻአላህ። አስሜከነ ብከ ንትሐበን ያ በጠል። አሸግር ኢልትሐለል መለሽ ቤለ ምኖም ትርኤ ትትወርወር። የይ፣ ሚ ቱ እንተ ምን ትሰሐቅ ህሌከ? እንጃብ ለዐካሪት ሐገለ ምኑ። የት ትሰሐቅ ህሌከ አነ? እቸት ምን ትሰሐቂ? እተ ሽዕርከ። እዛ ዐሌከ ለሸይ ከሱ። እሊ ሽዕር ቱ? ሽዕር ወኑስ ናይ ሐፋነት ከብቱ ያኺ ናየ ለሐዘት። ይሬክዩ ያኺ ለዐጀለት እንደ ለዋልየ ከፎ መለሽ ቤለ ምኖም። ያኺ ቱ ሐበኔና። ላኪን እንተ እሊ ሽዕርከ ርኤከ መረ ሐመቅ ቱ። እግሉ ይሸርሑኒ ያኺ ኬን በሉ ምንከ። ወለሕመቅ ወለብቃዕ ናየ ሽዑር ቱ ተአምሪ። አዜ እንቲ እንደ ዐሌከ ለሰለስ ከሊመቲት ክምሰል ናየ ሽዕር እት አትሒት እንደ ለጣምከ አምጽእከ ፋርሰት ምን ገብእ? አው ስምዐኒ፣ አነ ሻዕረት ይአናኒ። ወሐር ሄን አነ ክምሰልከ ክም ኮመዶረ ወበሰል እንደ ወዴኮ ከሊማት ዲብ ሕድ እንደ ጀማዕኮ ሀጀር ይእብልኒ። ብላሂ እሊ ኮኒ ኮኒኒ ከሊማት ምን ጀውሀር ተንስበከ። ብንያም ምን በዲር ልትባደር በድር ዐለ ወልትበደር። ምን በድረውመ ምን ጀዲድ በድረዮም እት ልትወርወር። በዳር በዳርያም ብዱራም እግል ኢለዐርዉ በዐጀለቱ ለአሳድር። ምን በዲር በድር ሳጠረ ጋድም ወአድብር። ወድ በዳርያም ኢልትበደር። ወእግሉ እግል ልብደር ለጀርብ እብ ስምጡ ለአከርር ወፈጅር ምስሉ ኢልትፈረር። ዳ ሽዕር ወላ ወላ። ሸከሱግ ለሻዕር ደራገገ ከሊማት እምበር ገበል። ያኺ እሊ ሽዕር ርኤከ ቀተልካሁ እብለከ ህሌኮ። 000። ያኺ ሐቆ አዜ እንተ መትሃግያይ እንተ እንዲኢኮን ሸዕር ይእንታኒ፣ ኬን በሉ። ወላ። ወሽዕርዬ ሴምዓይቱ እንቲ። ሚ ቱ ህግየ ለልቡሉ መትሃግያይ እስከ ሚ ቱ? መዕናሃ በረፋይ በለት። በረፋይ እንቲ ያ በረፋይ። ለክመኪ ትለክመየ በዐለ። አላሁ አክበር። ሽዕርዬ ባዱ ቧልታከ። አላሁ አክበር። ብንያም። አልሐምዱሊላህ። ያ ረቢ መስከን ሌካ። ዓፍየት ደየርነ። ወለት እምዬ ወተመር። ሕቤራይኪ ክም ሆላይቱ፣ በኪት ልብኪ ለአትጻብሕ፣ ክሜል እንቲቱ ደዋሁ፣ ቃባት ኢኮን ወሸንሬሕ። ዶል ለክል ርእየ፣ ለከብዱ ተአጋንዕ፣ ወቀሌባዩ ለአስተሬሕ። እንደ መላገገ፣ ዶል ከሬኪ ገጽ ተሐት፣ ለሐየ ምነ ቀባሁ፣ ወእብ ሳፍረይ ልትሐመድ። እለ ተመር ወለት እምዬ፣ ተህለየ ወትንበር፣ ሐብል ሽንቆ ሊደው፣ ሕማም ደቀጥ ወስከር። አነ፣ አነ ሕማም ደቀጥ ወስከር ነፈረኮ፣ ዐንዳል ገብላ እግል እሰ ይኮን። ኖሱ ለምር ባጫፍ አበና። ስብሓን አላህ። አነ ላኪን፣ እሊ ውላደ ተመር ማየቴ። ሰሪ ጸንሐ መብስተ። መርሐባ፣ መርሐባ፣ ሰንዳቃ። አይ፣ ትልብሎ ታብኦል ልዜ። ኦ፣ ሴክቱ በሰንተ ሕደርት ገሰይ፣ ገሰይ። ውላድ ተመርቱ። አብላ፣ እሊ ውላድ ተመርቱ። ወእማተ ህዬ ጨፍ አበርነ ከርስ አቴነ። ወለቱዬ፣ እሊ ተመር ወመዓር ምስል ሕማም ስከሪ ትብልዑ ወይትበሀልኩም? ከባልሓሙ ሌነ፣ እንቱ እብ ደዊር ሸተትኪ፣ ዕቅብኪ ሰላጣትኪ፣ ሕነ ሰፍሬና ከባልዓዳሁ፣ እቱም ትብሊነ። አብ ስተል፣ ረቢ ፍርሆ። አነ እግልኩም እንዴ እቤ፣ አካን ክዳር ወሐመሊት ጋይሰት ዐልኮ፣ ወእንቱም ህዬ ምን ተመር ጠብ እንዴ ገአኩም ጸናሕኩኒ። ሐሬ ሐመምኮ እግል ቲበለቱ? ይብልኩን ረእሱ፣ ደዋዬ አምሩ ህሌኮ፣ ወለ ሐመሊት እቡ ማለት ህሌኪ፣ እግልኪ እግል ፈተሽኪ ደዩ፣ ኩሉ ረእሱ ዳቅረቢኒ ይተል። አብለ ሐመምኮ ትብሎ፣ ወአብለ ይተልተልዝሞ፣ ቀዳሚትኩም ዘክሮ፣ ቀደም ዜማ አሰጊት እንዴ በልዐኩም፣ ምን ሞት አቅበልኩም። ሕማም ረቢ ከርዩ ወረቢ ራፍዑ። አዳም ከዛብ ቱ ሐቅ ተቀድረት አለቡ። እንቲመ አዜ ሸርኪ ክልኢኒ በስ። ሸርኪ ክልኢኒ እብለክ ህሌኮ። ሸርዬ ወከለአኮኩም፣ ላኪን እንቱም ሸርኩም አበሰረነ። አዜ አነ ዶክተርኩም ንግስኮ እግልክ ለሰ። አሲሉ፣ አሲሉ ቱማ ይብላዕ ወሉ ብላኒ። እባይ ያጉሉ። ለበሌት ሐጂር። አነ ዶክተር ነበረኮ። ዶክተር ተፋቀል ለዲዮ። አላ፣ አላ። ረቢ ልባትከ ልጅስም እሊ። አካን ሕያየት ተሐገለት እቱ። አመቶ፣ ኮትረክ በሌኪ፣ ወጀዕ ሌክ በስ። ወጀዕ ምን ልብሉከ ሕልብዬ? ወጀዕ ይበጥር፣ ዕርፍ ሐገልኮ። ከም ሀይክ ወጀዕ ከለለ ይተይ ትብሊ? ኩሉ ለዓጭሞታቼ አካን ሕያይት አለቡ እቱ። ወእብ ፍንቱይ፣ ወእብ ፍንቱይ እሊ መፋስልዬ ወለ ሰጥያቼ ወለ አስጡርዬ ከይለመ። እሊ አፍካክ ኩሉ ለአመጽአከ አለ። ወጀዐኒ ሕልብዬ፣ ወጀዐኒ። ለኢለሀ ኢለለ። ወእሊ መፋስል ለእደይኪ ወለ አብራኪ ዶለ ቀንጸት ጠጠጠጠጠ ልብል ማሚ። ተበብ ክማ ቆሎ፣ ተበብ፣ ተበብ፣ ተበብ ልብል ገዳም። አሃ፣ ወእለ ቀጣኒትኪ ወለ ውረኪ ያኒ ዶለ ድነት ጠጠጠጠጠ ልብል ወጠሬዕ። ሰኒ አምሩ ይህሌከ ገብእ። ቀቃዕ ተ ሕልብ ልሕልብዬ፣ እንታመ ከምሰሉ ይወዴከ ሀላ። ይፋል፣ ይፋል፣ አነ ክምሰሉ ይወዴኒ፣ ነነ ትሰአል። ህቱ ወቅት ብእሉ እቱ መጽእ ቅል ወላ ትግበእ ቱ፣ ወምን ልቡል ወድ ፍጉረ። ላ፣ ላ፣ ህቱ ወቅት ሰኒ ፍንቱይ ብዲቡ። እንቲማ ብዘሕ ኢትፍርዮ። ሕማም ናይ ብዝሓም ቱ፣ እንቲ ብዘሕ ኢትፍርዮ ቱ። ከመይ ቱ ደዋሁ ስራዩ? ስራዩ ሚ ትመስለኪ? ርያደት ወብልዓት ሐመሊት ወፈዋኪህ ወክምሰልመ ቪታሚናት ነሲ። ወእሊ ጅስምከ እግል ልትዐለቅ፣ ያኒ መሳጅ እሊ ደለኮት ርኤክዩ፣ በስ ጫቀሞት፣ ጫቀሞት፣ ሰኒ እግለ ጅስምከ ፋትሖ። ወምን ኩለ ህዬኒ፣ ምን ኩለ ለሔሰት ተነት፣ ተነት አረባ ለቡ። እሊ ላተ ዝክረውዬ ወአናመ እጅርቡ ህሌኮ። እለ ተነት ላኪን ሕልብዬ። ለዕጫያ ስሕኖ ወለሐገልኮ ከወቀት ወዴኮ ምነ። በዲር አርሀ ለመጽእ ይዐለ። ወደየ ለመጽእ ይሐገልኮ በስ። አደ እብራሂም ወልዬ። አፈንተይ ተመጽእ ሕልብዬ። ዐመቶ፣ ስሕኖ ኮ፣ ዕጫይ ስሕኖ ኮፎ። ለኩሉ፣ ኩሉ ዕጫይ ስሕኖ መምኑዕ ቱ ይልትረከብ፣ አነ ህዬ ኖሱ ኩሉ፣ ኩሉ የእምሮ፣ የእምሮኒ። ዕጫይ ስሕኖ፣ አነ ሸሐብረካቱ ሕልብዬ። ጉም ወዐጋም ወነረድ ወጸሮብ ወጸሐት። አላ፣ በዲር እናስ ዐለ፣ ዐሊ ወድ ዒሸ ልቡሉ። እትለ ፎቃዩ እንዴ ረፍዑ፣ እንዴ ከልል እቡ፣ ጸሮብ፣ ጸሮብ ስራይ ገሮብ፣ ጸሓት፣ ጸሓት ስራይ አርወሓት፣ ነረድ፣ ነረድ፣ ነረድ ስራይ መረድ፣ ዐጋም፣ ዐጋም ስራይ አዳም ልብል፣ ወሕናመ ንትናየት ሕልብዬ ክንዛቦ ምነ ዐልነ። አመቶ ለዘመን ለህይ ዘመን በይኑ ቱ። ታርፋ፣ ለዘመን ከረ ወድ ዕንሼ እትሊ ከሎ ባለ ወጨይ ታርፋ። ወእሊ ዘመን እሊመ ህይ ዘመን ብዕድ ቱ። ዮም ክምሰለ ይሀለ እግል ተአጃዚነ ተሐዜ ሌከ አመቶ። ሐር ዕጨይ ባተኮት እግል ስሕነ ልግበእ ወሕዮ ኩሉ ኩሉ መምኑዕ ቱ። አዜ አነ ሚ እወዴ እግልክ መስለኪ? እለ ከለፍኮ እንደ ከለፍኮ ኖሼ እንደ ደፈዕኮ ሳውነ ሐማም ቡኻር እሉ ዳፍዕኪ። ኢፋልከ ሕልብዬ ኢፋልከ። አነ ዮም እለ ተቲት እሸነህ ዲብከ ወላ ኢትወደየ። እመ እግል ንፍቀደካቱ ገዳምከ ሳውነ ኢትበለኒ ወታውነ ኢትበለኒ። በስ ዮም እቴኒ ለዕጨየ ስሕኖ እሉ ዛበየ በስ። ከምን አየ አምጽኦ እግልኪ ሀላኒ? ሐሬታኒ እሊ ጨይ ስሕኖ አንስ ለለአምር አመቶ። እለ ከረ ሳልመ ወነጃት እግለን በስ ፋኒ፣ እግለን ፋኒ፣ ተለምረው። አበደን፣ እለ በስ እትከ ህሌት ሕልብዬ። እንተ ኖስከ ዛበየ። ህሌት እቲ ኢኮን ገዳምከ እንተ መምኑዓትመ ብዕድ እሉ ተመጽእ ሌከ ሐኮ ረደይከ። አመቶ። ከቀድም አለ ከሪም ኢትትቀጸብ በስ ደሐን፣ ህሌት ምስል እንርያ። አነ በስ እግል ሒዘት እንቲ በስ፣ እንቲማ፣ ፋኔ፣ ፋኔ እግል ከረ። ደሐን፣ ደሐን ሕልብዬ። አነ ግስኮ፣ ግስኮ፣ ግስኮ። ወወት ፍጉራይ። በስ እላ ለምን አትከሌኮ ሕልብዬ። እት ረአስከ ህሌት በስ ኢትንሰየ፣ ኢትንሰየ። እማ አድም ከፈሌከ መለ ህጅክ ብዕድ ትስሐብናከ ያ ዓፍያትከ እንዴ ንስአለከ። እንሻለ መብሱጥ ህሌከ ብትረብ ትብል ማን። ወላሂ ሰኔትከ ርኤኮ አነ በስ። አነ አልሐምዱሊላህ ሰኒ ህሌኮ። እንተ ከፎ ህሌከ? አነ ማሻአላህ ወትባረከላህ ትትፈከር። እምበል ጥርዓን ናይ ዐመቼ ጁከት በስ አነ ማሻአላህ ግሩም ሌጠ ህሌኮ። ዐመትከ ጁከት ምን ረክበ ህሌት? ምን ሀይ ምን ሚሃ ጣርዕ ህሌት? ምን ኩሉ ለጅስመ ጣርዕ መለ። ያኸ ለእብር እንደ ትረሰዐቶ እክለ ብርከ አምጸጻተ ውይ አነ ሌጠ ትብል በስ ክርበት ገአትነ ያኸ። ዐመትከ ጁከት እሊ ናይ በዲራቱ። አወል ከሃሎ አለበ ወበዕለ ሐረከት ተ። ሐቅ ሐሞታትመ ምን ነክሻ፣ ከመ ዐርቀብ ናክሻታት ምስል አላላተ በዲራት፣ እሊ በዲራቱ። ላኢላሀ ኢለላህ። አወል እሊ ሕማም ለምስለ ዕብ መጽእ፣ እሊ አዳም ኢለአምን እቡ፣ ወሐርመ ምን መክሩ ይሰሜዕ። ያ ከመ ሓለት ተ ለተህሌነ። ከዐመትከ ጁከት አርወሐተ ኢትርዔ ወከሃሎ አለበ ገድ ኢኮን፣ እክለ ይዕብ እንደ ሀላክ ለመስኪን። አወል ኢመራዐየት ርሕ ህሌ። ወእተ ክምሰልሃመ ሄኒ ምክር ልቡሎ ኩሉ ኩሉ ኢሰመዐከ፣ እለ ለእኪት ተማም። እቱ ወለ አዳም ልትፈናቴ፣ ሰሩ ገሌ ምን ቀደሙ ድጉግ ቱ ከአርወሐቱ ራፌዕ፣ ወሰሩ ገሌ ሄነ ሐቆ ትመጽአ ለአርሑ ረዲ፣ ወሰሩ ገሌ ሄነ ዐድ ርሑ ቱ ሐሬመ ለኤማኑ አጊድ ልትሰለብ ምኑ። ህቱ አወል ለዓፍየት ረቢ ለሀይባ። ወሐቆ ሐማምከ ለደዋ አግቡይ ብዙሕ ትብሉ ትረከብ፣ ለአዳም ለአምሩ ኢቃዲ ኢኮን። በስ ነፍሰ ለሀይአተ አወል ኢመደጋግ ሀለ። ዐመቼ ጁከት ኩሉ ክሉ ኢትደገግ። ሐር ሄኒ መለይ እሊ ለስገ ለሽቦሕ ወወሊ ለሱከርያት ከረ ዐሲር፣ ከረ ቡን፣ ከረ ሸዋሂ ወሊ ጬዋ እሉ ደክድክ እተ። ወርያደት ውደይ ምን ትብላ ኩሉ ኩሉ ይሰማዐከ። ያኸ ምስለ እግልዬ ውርጥ ተሌተ ዘግልዬ አነ ውሩጥ አሌኮ። እንተ የት ሚ ወረጠተከ አዜ? ባይ ኢትጣቀበለና አናማድ እንታዱ መክር ዐልኮ። ወምነ ምክርዬ ሄነ ሐቴ ተነት ዐለት። ከምክርዬ አኬከ ኢትብለኒ መለይ። ከዘ ተነት ዝሬ ኢትበለከ ሌጠ። በስ ደአማ ተብለከ። ያኸ እሊ ጫየ ስሕኑ ወእንደ ፈረርከ አምጽኡ ወምሱግ እንደ ጌስከ ዛበዩ። በስ እሊ ስሕኑ እለ አካነት ተ እግሉ ሓድርዬ ቤለቼ። ከዘ ዕጨይ ስሕኖ ምን አያ ትብሎ ድግላት እንተ? መለይ አነ ለምክር ሐዘ ምን ከሌኮ፣ እላተ ለውርጥ ይቼ ለህሌት። ከበስ እዛ አነ አስእላካ፣ ልእላት ከላፍካ እንደ ከላፍካ በደል ተነት ሳውና ጊስ እበ በስ። ሳውና? ኢጀረብኮ መስለካ አላ? እላማ ቤላታ። እሲት ላኪን ያ ዞል፣ ያኸ አነ ተነት ዕጨይ ስሕኖ ጸሮብ ወዐጋም ወጉም ወጸሓት ወተሰስ ወለመስሎ እንደ ትፋለጸከ ተነት እንደ ዘረ ወአነ ሰጋር እቱ እንደ ትገሴኮ ከሽመቼ እንደ ለበስኮ ለተናን ዕግ እብል እት ልብል ለሀበት እበ ተፈፍ ይበ ምን ገብእ ካልእ ደዋ ሐተ እለ ቤኒ ቤለ። ከብትክ ተስእላካ ዘአነ? እስእለኒ እላተ ለሐዘ ሌኮ። ፋስካ ንሰእ ወዐረብያትከ አጅር። ወፍሸይ ምራራካ ትፈረር ወዕጨይ ባተኮት ገንሔካ በስ። እለ ኖስ ለህግያከ እንደ ሰምዐክዋ ከአተንሰዮቼ ኖስ አስረብ እተ ወጀሪመት። ሳክት እት አጃዜነ ተሐዘ ሌከ ያኸ። ፋስ እት መክተፍ ዮመተ ምን ራፈዕ ለግል ዕጨይ ልፋልጽ። ትም በል ምን እና ለገት ምን ገይ ምክርካ ሐለ ነጋትከ ስፈፈ። በስ ዐመትከ ኮ ክም ትማቅር ሓምር ዲኮን፣ ዐመትከ ለአነ አምራ ኢትሐድገካኒ። ጫመቼ ወዝግል ማቅርሃት ምን እለ ምክርከ፣ እሲት እርድ ባጽዕ ወቀት ሐፋናታት ባጽዕ ነግስኮበ፣ እላ ተ ለህበት ምን ተሐዝያ ለህበት ምሰለሐት ብለ። አይዋ። ሐዳር። አሰናይ ደሐን መጠከ። መርሐባ ሀቡ። አነ ልበል ላኬኮከ። እለ እሲት ለትረሌከ። ምስለ ሕማሚ ሕማም ገሲ። ጻረረተኒ። እለ ክናተ እቤለ ምን ገብእ፣ ክነ ኢኮን ትብለና ተዕበተኒ። እደ እንተ ማዚ ሰበት ሌከ፣ በስ ብለስ ዲበ ረብል ባርከ። መለይክ ቤ። አወል በስ ያኒ ህግየ አማን ወሃታ። እለ እምስተል በስ ያኒ አማናቱ። እንተ ኖስከ ኢተአምር ወህግየ አዳም ኢሰሜ። ሕነ ኖሱ ያኒ ምን ባስራከት ቃዌት ነከሌ ሰማለ ሌከ። አደ ለአምዕላይ እለ እምስተል እግልከ ጋይሰት ዲብ እንተ። ግራሀ ያኒ ምነ ተመር እንደ ጠራንጡረ ጋር ከጸንሐከ። ከድርሕከ ተዐብከ ወና ተዐብከ። አባኔ ትመሐሰቼ። አብ ሕሴን ለምሽክለቶም እት ሐንቲ ረቢመ እግለ ርሖም እግል ዓፍየቶም ኖሶም ከም ከድሞ ልትረስዖ ገብአው። በስ ለዓፍየት ያኒ ምስለ ናይ ረቢመ እትለ እዴና ተ ምስተል። እትለ እዴና። ወለዓፍየት ትትረከብ ምኑ አሽያእ ህዬ በስ ብዙሕ ቱ። ስብሓን አላህ። ማደርከ ደኳትረ በዝሐኩም ዲብነ። ደኳትረ በዝሐኩም ዲብነ። እተይ ሀለ ወእተይ ልትረከብ። እተ ምዕላይ መናበረትነ ልትረከብ። እብ ከፎ አብ ሕሴን። ከም ትዕልቡ፣ ከም ትዕልቡ እንተ ዐልቡነ። ሰብር ድቀቦ ወአተንሱ። ሐሬማ እንቱም ሀየ ይጸብጦ። አነ ስምዐኒ፣ ለዓፍየት ለትትረከብ ምኑ ሓጃት ያኒ እብ ስተል ብዙሕ ቱ። ብዝሔቡ ህዬ ያኒ 3333 ቱ ልትበህል። ጀለ ጀላል ከረቢ፣ ስብሓን አላህ ቃል። ከረቢ ቶም ውተያለ። አይዋ፣ እተ ኩል አምዕል ልንፍዕሎ፣ ልእንባልዖ፣ ወእንሰትዮ፣ ለእብ ክልቀት ያኒ ረብል ዓለሚን ለህቤናቱ፣ እቱ ልትረከብ ቤሉ። ከስመዮም እነ። ህቶም አወል ርኤክም ስተል፣ አይዋ። ለትፈናተ አንዋቱ። ለ3000 ለንዖም በኑ። ወለ300መ ያኒ ከዛልክ በኖም ቶም ህቶምመ። ወለ30 ነፍሰ ልሓል በኖም ቶም። ወለ3መ በኖም ቶም። በስ ያኒ ለትፈናተ አንዋዕ ቶም። ከረም እንቱም ውተይ ትረከቡ። አናመ እግል ነፈዕ ቦ መስለናቱ። ጀለ ጀላልከ ሞላይ። አሰሎት ይህሌት ክቢ። አሰሎት ይህሌት። በስ ኖስኩም ያኒ በሐስ እንደ ወዴኩም፣ ኖስኩም ርኮቦም በስ። ወአስእለናቶም ትብሎ ህሌኩም ምን ገብእ ህዬ። ክም እንዲ ከረ ሼከሱ ገሌታይ ክምሰልኩሞም ከግነስለኩም ገአነ ምን ገብእ ያኒ ክእነ ሀቡነ እንደ ቤለው ለመላጡኩም ቱ። ገሌታይ ነዳፍዑነ ምን ገብእ ህዬ ነስእል። ላኢላሀ ኢለላህ መሐመድ ረሱሉላህ። ጀለ ጀላል ገረቢ። ሐዳር እንተ ሀበት ወልታከ ክነ ከምሰልናከ ሀቡኒ ትብል ሌከ? ከላስ ለገዝ ምን ገብእ? እለ ሐዳር ትብል ሺመት እግል ንክሬከ ምን። አው አዳም ብዕድ ህይባ? አመሎ ናማ ናሳበ ሺመት አኪድ ሚተ። አብ ሕሴን፣ ዓፍየት መለሀይኩም እንደ ተአሙራ፣ ኢትስተሮ ምኒነ። ወቅሩሽ ህዬ ምሽክለት አለቡን እንደፍዑ። ያ፣ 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 ምስተል። አነ በስ ህግየት እንተ ቤለ ዲኮን በስ ያኒ ሑከ እግል ትግመ ወሑከ እግል ተሐብር። እቱ በስ ዳፌዕ ወማላት ወሰላዲታት ወሊታት ይሐዜ። ላኪን ኖስኩም እግል ተአሙረን ያኒ በስ ወቅት ሀይብኩም ህሌኩ። ሐረ በስ እሊ ሺእ ክቡድ ቱ እንደ ትበው፣ ኢተአሪመው ኢተአቅርበው ሐንገልኩም ኢትጀንኖ። እትሊ ደዋይሕረ እትሊ ባካት መልሰ። ምስልና ሀለ። ምስልና። ምስልና ሀለ። መለይ። ደሐን ኢንሻአላህ ንረክቡ። አይዋ፣ ይኸው፣ ይኸው። ይኸው አነ እትሳል ማጽእ ሀለ፣ በስ ደሐን ዋዕሎ፣ ግስኮ። ደሐን ዋዕሎ። ግስኮ። ላ፣ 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 ግስኮ፣ ግስኮ፣ ይበ ደሐን ዋዕሎ። يلا، مع السلامة. لا حول ولا قوة። ምክሽ ምክሽ ክሽ አንትሊ። ሱብሓነላህ። 3333። ሚ ትሊ ሱብሓነላህ ቃድር። አዜ ክም ስተል። እሎም ሓጃት እግሎም ልብል ዐላ። እስቦም መስሎትኪ። ከንዶ? ኖስኩም አምሩ። መለሀዮም ወጌምያዮም እንቱም ማሚ። በስ አነ ሌኪ ተመር ወመዓር ምኖም ቱ እብል ወሳልሳዮም ስጋ ዲብ እሎም ህሌት ዓፍየት ላኢላሀ ኢለላህ ያ ገብረይ። በስ ደለ ጠዕመት። አነ ህዬ መትሐራክ ወሰዓይ ወሄሳት። አበደን አበደን። እንቲ ላንጎጋይ ገለ ጣዕመኪ ትብል ህሌክ እንዲኮን እሎም ምኖም ኢኮን ክሩስ። ከለ መዓር ወተመር ወስጋ ህዬ ምኖም ኢኮን። ለህግያኩም ግዜ ተዓምብልኩም ትቡሉ ሀሌኩም በስ። ስምዒኒ፣ ያይ ስምዒ፣ አነ አስእለኪ ሌኮ። እንደ ተአከድኩ ምኖም እብለኪቶም ሰበት ሌኮ፣ ሐዮቼ ሐዜኪ ምን ገብእ እግሎም አምጽኤ። ምን መክሐዳት ሀለ ያ ጀማዐት አልኸይር። ይህ ወሲ አስና አርገት ኢኮን። ስምዒኒ ነጃት ወለቼ። እሊ ሓል ክሉ ህሉ ዐለ ቃል ጀን ከፎተ አነ መትፋም እያበ። ከንዶ? ላኪን እበ አነ ለአምረ ርኤከ ሐልተ። አወል ዓፍየት ምን ረቢ ተ። ላኪን ለእንሳን እብ ደሚሩ ወጅወት ነፍሱ ርኤኪ ኖሱ ዓፍየት ክልቅ ለቀድር። ሰብዕ ሕደነቢ፣ ሰብዕ ሕደነቢ። እሊ ናይኪ ህዬ በኑ ገበር ርኡይ ኢኮን ወስመዕ። ዓፍየት ከፎ ዲብ ጅወትከ ትትከለቅ። ዓፍየት ኬልቃይ ረቢ ቱ ገደምክ ኬን በል ለይቲቤ። ፍዕለን ኬልቃይ ረቢ ቱ ሐልተ። ላኪን ለአዳም ወይ አነ ሞትኮ፣ ዘመትኮ ወክንገአኮ ወመገአኮ እት ልብል ፈርህ ገብአ ምን ገብእ፣ እብ ፈርሀት ኤማኑ ልትሰለብ ወቀደም ዶሩ ህዬ ለሐምም። ወልየት ዓፍየትና ዐቢ ዶር ብዲቡ እግል ተአምሪ። ኤማን ላተ ለአትሐዜ ረቢ ለሀበናቱ ገዳምኪ። አነ ላኪን እብ አከይ ኤማን ሐምም ይህሌኮ፣ ሕማም ረቢ ከረዮ እቼ። በስ ረቢ ለርፈዕ ምንኪ በሉኒ። አሚን። ወምን ክልኢቱ ህዬ ሐቴሁ ተ ሐልቶ። ወለካልኣይ ህዬኒ ለእንሳን ጋንዕ ወዳኢመን እብ ኬር ልትፈዐል ወኤማኑ ሳብት ገብአ ምን ገብእ እግሉ ነፍዑ። ወዕልመ ነፈስ ከምሰሉ ልብል ሐልቶ። ወማዕነውየትከ ህዬኒ ዶር በ። ወለ ሓጃት ለሓልክ ደው ዓፍየት ቱ ልብል ዐለ፣ ምነ ነፍስከ ለትፈትዩ፣ ከምሰል ደሀብ ወቀዲድ ወልባስ ወአግሩሽ ቱ። እለ ሐልተ ማዲ፣ እለ ሕዛይካ ቱ እግል ተአምሪ፣ ወዶርመ እግል ለሀለ እግሉ ቀድር። ላኪን ለአሳስያይ ህቲ ኢኮኒኒ፣ ሐሊ ኖስ እግል አሰለናቱ። ወሕማምከ ህዬኒ እንደ አመርካሁ ከበድካሁ፣ ሕማምከ እንደ አመርካሁ ወሰኒ ከበድካሁ ምን ገብእ፣ ወእንደ አቅለልከ ለዶል ትርእዩ፣ ወለደዋህ ህዬኒ እተ ሰዓቱ ትነስኡ ገአከ ምን ገብእ፣ ምኑ ለለዐበ አለቡ። ውላድ፣ አነ እግል እሰአለኩም፣ እለ ሐካኪት ሐዳር ሚ ትመስል እትኩም? እንዴ ገለ በሉ። አወል እለ ህተ ሐካኪተ ኢኮን፣ እለ አማን ተ በስ። ሐዳር ግምሽ ኢልተልሄ ወኢልትሃጌ። በስ እለ አማን ተ ንብሐስ ዲብ። ያ ጀማዐት አልኬር፣ እለን 3000 ለልትበህላ ያለ ሓጃት አነ በዝሐ እቼ። ላኪን ምስል ሽቁል ወነብረ ለጻበጠያት ልብል። ከደ መሰለን መሰለን ኢነፍዕኒ። ሐቆ ተአምሮ ሌኩም መሰል ሆቡ። ህቱ ምስል መንበረትነ ለጻበጠያተን ልብል ዐለ። አዜ ሕነ ዲቡ ንብሐስ በስ። ዲበ ንብሐስ። መሰለን ምን ከረ ነብረ ስጋ ወዓሳ ወቤጭ ወፈዋኪህ ወምን ሽቁል ሄኒ ህጅክ ወደላለት። አፎ ሐሊብ ወሔሳስ ኢትብሎ ያ ጀማዐት። ወአፎ ሰርጎ ወልባስ ኢትብሎ። ወምን ሽቁል ሄኒ ተጃረ ለጭፍርከ ኢትገድእ። ሱብሓን አላህ። ዮው፣ ዮው፣ ዮው። ክልኤ ዐባዪ ጥዑማት ወግሩማት እግለ ንርሶዕ አብልን። ህተን ሚተን እለን ክልኤ ዐባዪ? ተመር ወመዓር ለዝኩራት ምን አበን ጀደን ወስገ ሳልሳየን ዓፍየት ዲብለን ህሌት፣ ክል ረእሱ ዲብ ክል ይህሌት። ያ ጀማዐት አልኬር፣ ሳምዕ ናይ ሙሲቀትመ ዓፍየት ቤ፣ ወትልህየ ናይ ኩረት፣ ወግያስ እብ እገር፣ እብ ዓመተን ርያደት በስ ዓፍየት አሰራሕ። አይዋ፣ አፎ መትፋቆት ኢንብል። እግል አክትበት ምን ልብል መስለኩም? ሽቁል ወዕርፍ ወመትፋቅዖት ምነ ላዝም እት አምዕል ግኒደይ ልብና ዓያን ናይ ዓፍየት ትልብል። ብላዕ ወስክተን ብላዕ፣ አምበል ነብረ ገብእ ሰበት አለቡ። ብላዕመ ህዬ፣ ምነ ጠዕመት ወገረመት ሁብ ተብል ወደረጽካ ትመልእ። እድንያ ሳምን ተ ያኺ፣ ናይከ ትነስእ ወትትወርከ በለ። ያ ጀማዐት አልኬር፣ ህብ ናይ ነብረ እተ ኢትሽፈጎ። ያኺ ገናዐትመ በሎ። እንሳን ለጋኔ ዳኢመን ነሺጥ ወዑፉይ ቱ። አወል ለ3000 እትለ ሓጃት ለእዘን ሳሚነ ዲ ሀላ ኒበል ሕነ። እለን 333 ሄኒ ዲመ ሀለያ መስለኩም? ከእንደ ህተን ረቢሀን ለዕለመነያ። እለን ደዋጉሉላት ሀለ። ከረ ፍንጪጭ ወሰኑብ ወጠብር ወመሐጀም ወሁትመ ዲበ ሀለ፣ እየሰአሎ በል መሰለ። ዐም ክሜል፣ አዜ በስ ሀልወሰት ተቀናስኩም፣ እለ ህተውተው ኬን ቦለያ። እለን እለን ትብል ሌከ ሓጃት አወል አስለን ኩሉ ኩሉ አነ ኢትከበተኒ ወኢናፋዕ ዛቱ አስለን። ንህደግ እበን አለምና። ያ ውላድ፣ ሕነ ግምሽ ኢንትበአስ። እግል ምትር ከዳ ነትበአስ እለ፣ እንደ ግስና ሐዳር ንስአል። አነ ተሐይስ ሐዳር ንስአል። ላኪን ሐዳርማ ቶቤ ኮን ኢኮን፣ ምን እለን እግለ ልብል ዐልኮ ፈግር ኢመስለኒ። በስ ከምሰሉ እግል ኢበለናቱ። ላኪን ንስአሉ። ኸላስ፣ ዐም ሐዳር ንስአል አቀትበው፣ አተፈቅና። በስ ዐም ሐዳር ለቤላየ እበ ግነ እክትም ሀለ ግነ ሰሙን እሌኩም። ወአነ ሼከ ሱቅ ቃልብ ክምሰል አነ ሺ አኪድ። እግል ሚ መስለኩም? አነ ሳክት ምን ሼከ ሱቅ ዲብ ሹም ናይ ሱቅ ማጽኤ እሌኮኒ። ላ፣ ላ፣ እም ሕሴን፣ እም ሕሴን በስ ያዕኒ ክመ አለት በሀልነ፣ ለኢልሓጃት ለእሉ ሰሜነ ያዕኒ እግል ሐብረ ለሰዴናቱ እንዲኮን እም ሕሴን፣ ለነፈር ለሕሙም አውመ ህዬ ለነፈር ለዑፉይ እግል ዓፍየቱ ለነስኦ ምስዳራት አሀመ ሺ ተ። ወብዛት ሕማምከ እንደ አመርከ እግል ትትከበቱ ወእብ ቀሊል እግል ትረአዩ ህለ እግልከ። ወሐብሬ ምን ሰብ መቅደረት ዓፍየት ለተሀይበከ ሄኒ ዋጅብ እግል ቲደዩ ህለ እግልከ በስ። በስ ግድመ ደ ፍሁምዬ ሀለ። ለትበሀለ ዲብ ዐመል እግል አውዕል ወሕማምዬ እንደ አመርኮ እንደ ይእሻቀል አርወሐቼ እግል እተንትን ገለድ አትየት እሉ። ገለድ አቴክም አመ ሕሴን። አይወ። በስ አደ ማጻኪ፣ አደ ማጻኪ እም ሕሴን። እላ ተ በስ ለትትሐዜ፣ ህታተ ለትትሐዜ። አደ እለ ሐቆ ገብአት ገድም አነ ያዕኒ ጋሸ ማጽኡነ ህለው እም ሕሴን። እንትን ጅወ ኬን እተ ሳለት ወተለፍዝዮን ትፈረጃ ወስካብ እብ ሕንግፊህ በላ እግልክን ከሱስ በስ አካን ጣልቃ ሀየዜ። አቤ፣ ነጃት፣ ነጃት ለጋሸ መጣው ምን ገብእ ሽብብ በሊኒ። አበ ምጽኢና፣ ምጽኢና። መለይ ክቤ። ኮሌ ከመለይ፣ ኢንሻአላህ ሸብሀከ ወትዓፊከ ማን። ወላሂ ሐዳር አነ እግል እትዓፌ ይአቤ። ላኪን ምነ ዐባይ አዜ ሐይሰ አልሐምዱሊላህ። አልሐምዱሊላህ፣ አልሐምዱሊላህ። አብ ሕሴን፣ ምክር ልትከበት ይሀለ። እለ ሐንገሉ ለቤለዩተ እበ ገይሰ ለ። ምክር ሐኪም ሰምዕ ይሀለ ወምክር ዐድ። እም ስተል፣ ተከብድች ህሌክ ረቢ ፍሪ። አነ ደዋዬ ታብዕ ህሌኮ ወናይ ዐድመ ወዲ ህሌኮ። ብላሽ ተትሃጌከኒ። መለይ ክሜል፣ መለይ በስ እንተ ያኒ ኢተሐባብር። ሐቴከ ክብ ገበያ ውደያ። ወለ ዐበ ሀዬ ገናዐት ናይካቱ ክሜል። ወሐብረ ደካትረ፣ ሐብረ ደካትረ እት ዐመል አውዕል። ወመምኑዓት ተሓገል። ወለ ዐበ ሀዬ ሕማምከ እንዴ ኢተአትካብዶ ከበቱ። ወእብ ዋጅብ አምሩ ወሳርዩ። ወኤማን ወሰብር ውዴ። ሕማም ያኒ ሐተ ዶል እተ እንዲኮን እብ ስተል፣ ሐተ ዶል ኢፈግር። ሐዳር፣ እሉ እግሉ ትብለኒ ሌከ አነ በስ እት ዐመል እግል አብዕሉ ገለድ አቱ ሌኮ። አዮ። ላኪን አምዕላይ ለቴልከናተን 3333 ናይ ዓፍየት ለቴልካን እስእለናተን ረቢ ልባርከ ከነፍዓነ ገብአ እምበል። አስነስለኩም ተን ምሽክለት ኢኮን። እለን ህዬ ጀማዐት አልኬር፣ እግል ነአምረን ለወጅበናተን እንዲኮን፣ ዲመ ለእንወድየን ተን። ጀዳይድ ኢኮን። ላኪን፣ ያኒ እንደ አመርከ ለትወድዩ፣ ዳኢመን ያኒ ኔፍዓይ። ኔፍዓይ። አዮ፣ አዮ፣ ወላሂ። ህተን ህዬ ብሂል ላባም ተን፣ ወጠቢዐት ለፈርደተን፣ ወኩል ዶል እንወድየን ተን። ቃኑን አውመ ህዬ ፍንቲት ጀሀት ለአፍገረተን መምርሕ ኢኮን። አምር ገብአነ። አስእሉናተን። ግሩም፣ ግሩም። እለን በስ ያኒ ነአምረን ወሐቃይቅ ተን ወአምርነ ለአፋይሐ ያ ጀማዐት አልኬር። ተማም፣ ተማም። ለ3000 ለእምቤለን እት አምዕላይ መናበረትነ ለእንወድየን ምስዳራት። ህተን ህዬ ጀማዐት አልኬር፣ ምን ጽሚእ እንሰቴ፣ ዓፍየት ተ። ምን ሰፍረ እንበሌዕ፣ ዓፍየት ተ። ምን ጸሓይ እት ጽላል ነአቲ፣ ወምን ዝላም ናጽሄ፣ ወምን ብርድ እንለብስ፣ ስካብ ዓፍየት ቱ፣ ንስሐቅ፣ ወምን ርስሐት ህዬ ንትሐጸብ። እለን ያኒ ለ3000 ለከምክማ እለን ወለመስላህን ተን። እላ ተለ። ወለ300 ሄኒ ዲብ ዕባደት ወእንሳንየት ለተንከባያተን። እት ዲን አው ዐቂደት ፈርድነ ግናት ምን ለንወድየን፣ እግል ንቅረእ፣ ንሰሌ ወእንቀርእ ወእንሰይም፣ ኢነሐሴ፣ ኢንስረቅ ወእግል ኢንዝኔ። አዩ። ወለመስል ብዙሕመ ህላ። አዩ። ወእንተ እንሳንየት መጽአነ ምን ገብእ ሄኒ፣ መስኪን እግል ንስዴ ወእግል ንፍቴ ወሕድ እግል ነሐሽም። አይወ። ወክብርያ እግል ሀለ እግልነ አለቡኒ። እለን 300 ሄኒ እግል እሊ ከምክም። እስታህል፣ እስታህል፣ እስታህል። እሊ ኖሱ ልእሉ ትብል ጸንሐት። ረቢ ወአዳም ለፈትዩቱ። ረቢ ወአዳም ለፈትዩቱ። ለ30 ህዬ ጀማዐት አልኬር። እለን ለእስክ ደካትረ ለነአንጎገ እግለን። ወእብ ዓመት ህዬ ምን ሕክምነ ለእንረክቦ ፋኢደት እሉ ለከምክማተን። አየንተን እለን? ለ30፣ ለ30። አይወ። ወለሰለስ ሄኒ ደዋሊ አለበን ተ። ደዋ አለበን። መንተን እለ ነዘ በሊሰን እትኩም ሀለ። ከንዶ በልም፣ ከንዶ ረቢ ሀም ደልየን፣ ወእንቱም ትትሃገው ለኩም፣ እንቱም ተስሉናተ። ሕነ ምን አምረ? ስምዑኒ ከማ፣ ስምዑኒ በስ ነስእለኩም ሕነ። እብር ወሞት፣ ኩሉ ረእሱ ደዋ አለበን። ላ ኢላሃ ኢለላህ። ወከሊቅ ናይረ ህዬ፣ በስ ዲብ አርሕማን ሌጣ ተ። አርሕማን ቱ ለቃድር እተ። ሰልሲተን ህዬ፣ እሊ እብር ወሞት ወከሊቅ ናይረ፣ ክልቀት አርሕማን ተን፣ ወህቱ መልከን ቃድር እተን አለቡ ኩሉ ረእሱ። ወድ ቢን አደም ርኤካሁ ምን ገብእ፣ ሮበታት ሸቂ፣ ወጥያራት ሸቂ፣ ህቱ ሊሸቂ አለቡ። ላኪን፣ አርወሐት እግል ልክለቅ ቀድር? ኢቀድር። ኢቀድር። ወደሐንኩም ወሰላመትኩም። ዐጀብ፣ ማሻአላህ ተባረከላህ። ዮም በስ ፈሀምና ወደረስና ወአመርና። ነወርኩነ ኖርጉበ ኢንሻአላህ። በስ። ዮም ነፍዐኩነ በስ። በስ። ሰበት እሊ ዋጅብነ ኒዴ ወምን ሐቃይቅ ኢንስኬ። ወክሱሰን፣ ክሱሰን፣ መልሀይነ ክሜ ወመልህያትነ ንሕሴ። ሰላም አንኩም ደላዲ። እስኪ ላለ ብሰበ።